ለዲብ ህሌኩም ሰላማትና ትከበቶ ሓይሳም ወሓይሳት መታቅብላትና ምን እሊ እንዴ ትሌና ናይለ ሰዓት አክባር እግል ንቀድም እግልኩም ቱ። ከእስልፍ ለዐባይ ርእስ አክባር። እብ መናሰበት ዝያረት ርኢስ ዊልያም ሩቶ፣ ኤረትርያ ወኬንያ እትፋቅየት መዘክረት ሕበር ፈረመያ። ዲብ ምዴርየት ስነይ ለሀላ መአሰሳት ሃይበት ከደማት ባቅዕ ወታምም ከደማት እግል ለሀብ እብ ነሻጥ እግል ልክደም ሊካ ወመትፋቀድ ትቀደማ። ዲብ አቅሊም ዐንሰበ አርዛቅ ስያሐት ለልትሐመድ ወቃይ ክምሰል ሰርገለ ሸርሐ። ርኢስ ቻይና ዲብ መዲነት ሪያድ ዲብ አትከሰታ ወዕላ ድወል ከሊጅ ወቻይና ምስል ሜርሐት ድወል አንፋር ሀድጋ። እትሓድ አውሮፓ ዲብ ኬለሞት መሻክል ጀምሁርየት ኮንጎ ልትሐሜ። እትሓድ አውሮፓ ዲብ እተይ በጥሮል ሩስያ ለወድዩ መኔዕ መደረቱ ክምሰል ዘይድ ተሐበራ። አርእስ አክባር ታብዕ ጸንሐክም፣ አዜ ህዬ ዲብ ተፋሲል አክባር እግል ንትዐዴ። እብ ርኢስ እስያስ አፈወርቂ ወዝያረት ርኢስ ውልያም ሩተ ኤረትርያ ወኬንያ እትፋቅ ሕበር ዲቡ ለተሀድግ መዘክረት ፈረመያ። ተፋሲሉ መንሱር ዐስማን እግል ትቀድሙ እግልናቱ። ዊልያም ሩቶ፣ ርኢስ እስያስ አፈወርቂ እበ ወደየ እግሉ ዐዙመት፣ እት ዮም 29 ዲሰምበር ዲብ ኤረትርያ እት ለወደያ ዝያረት፣ ኤሪትርያ ወኬንያ እትፋቅ ሕበር አፍገረያ። እሊ እት ዮም 10 ዲሰምበር ዲብ ሆቴል አስመረ ፓላስ እግል ወሳእል እዕላም ለተሐበረ ሸሬሕ፣ ቀድያት ክልኢተን ለደውለት ናይ መንጠቀት ወቀድያት ብዞሕ ክምሰልሁመ ተጃረት ወናይ መንጠቀት መትሰዳዳይ ለከስስ ቱ። ዲብ ቀድያት ክልኢተን ለደውለት ርኢስ ኢሰያስ አፈወርቂ ወርኢስ ዊልያም ሩቶ፣ ዕላቀት ኤሪትርያ ወኬንያ እግል ትተረድ ክምሰልሁመ ክልኢተን ለደውለት ዲብ እትሓድ አፍሪቅያ መትሰዳዳየን እግል ለዓብያ ዲብ እትፋቅ በጽሐው። እብ አሳስ እሊ፣ ክልኢተን ለደውለት መዋጥኒነን ምን ወአስክ እት ለወድዉ ሐረከት ልትጠለብ ምኖም ለዐለ አንዝመት ቪዘት እግል ልትረፍ ክምሰልሁመ፣ ክልኢተን ለደውለት ዲብ እትሓድ አፍሪቅያ መዓወነተን እግል ለዓብያ ዲብ እትፋቅ በጽሐያ። ዲብ ቀድያት መንጠቀት ክልኢቶም ሩአሳእ ሸራከት ናይ መንጠቀት ክምሰልሁመ አከዶት ሰላም ናይ መንጠቀት፣ አምን ወተጠውር መንጠቀት ቀር አፍሪቅያ እብ ሕበር እግል ልሽቀው ወልትጋመው ዲብ እትፋቅ በጽሐው። መትሰዳዳይ እብ መጃላት ተጃረት ወናይ መንጠቀት ህዬ፣ ርኢስ ኢሳያስ ወርኢስ ሩቶ፣ ደሩርየት ወጠወሮት ተጃረት ናይ መንጠቀት ወክስአት ረአስ ማል እንደ ተአመራ፣ ሓድረት ሓለት እብ መባደረት ናይ መንጠቀት ሐል እግል ትርከብ ክም ለአትሐዜ ሳደቀው እቱ። እላ ናይ ሰልፍ ዝያረት ርኢስ ሩቶ ዲብ ኤረትርያ፣ ኬንያ ምስል ኤረትርያ ለበ ምስንዮት እግል አትሓያስ እብ ለኦሮት እንክር፣ ዲብ አድመኖት ሰላም፣ መስኩበት፣ ዐማር፣ መዓወነት ቀር አፍሪቅያ ዶረ እግል ተዓቤ ትነስአ ለህሌት መባደረት ህዬ እበ ኦሮት እንክር ለተአርኤ ታ። እሊ ክእነ ዲብ እንቱ፣ ርኢስ ኢሳያስ እግል ሕሽመት ርኢስ ዊልያም ሩቶ ወምስሉ ለመጽአ ልኡክ ሐቆለ ወደያ፣ እብ ሕሽመት ዓዳት ለተሌት ዐዙመት ድራር፣ ክልኢቶም ሩአሳእ እብ ውቁላም ሰብ ሰልጠት እንደ ተለው፣ እብ እገሮም እብ ዐባይ ሸዋርዕ አስመረ ትመሸው። ርኢስ ጅምሁርየት ኬንያ ዊልያም ሩቶ፣ ርኢስ ኢሳያስ አፈወርቂ እብ አሳስ ለወደያ እግሉ ዐዙመት ዲብ ኤረትርያ ለወደያ ዝያረት ክልኤ አምዕል እንደ አትመማ፣ ዮም 10 ዲሰምበር ቀደም አዝህር ትሳረሐ። ርኢስ ኢሳያስ አፈወርቂ ህዬ ዲብ መከረይ ጠያራት አስመረ እንደ ሐድራ፣ እብ ናይ ሕሽመት አሴራር ሳረሐዩ። ስነይ ለህለያ መአሰሳት ሃይበት ከደማት ባቄዕ ወታምም ከደማት እግል ለሀባ እብ ነሻጥ እግል ልክደማ ክምስል ወጅብ መስኡል ስያሐት አሰይድ ተክለሃይማኖት አምሃ አትፋቀዳ። እግል ኤሪና ዲበ ሀበያ ሐብረ አሰይድ ተክለሃይማኖት ዲባ ምዴርየት ሰለስ ደረጀት ዲባ ለትከፈለያ 360 መአሰሳት ክምስል ህለያ፣ ለእግደ ሸቁል ናይለ መክተብ ህዬ ምስል ሙሽተርከት እብ መትዓዋን በቃዓት ለልሀይባሁ ከደማት ራቀቦት፣ መታብዐት አርዛቅ ስያሐት ወዋቃሎት ፈዛዐት ሙጅተማዕ ክምሰልቱ ሸርሐ። ዲብ መዲነት ሰነይ ምስለ ባተ ሐረከት ተጃረት ብዝሓም ጋሻ ሰበት ትትሐደር መአሰሳት ሃይበት ከደማት መምርሕ ናይ ውዛረት ስያሐት እንዴ ተብዐያ እግል ልክደማ ላዝም ክምሰልቱ አሰይድ ተክለሃይማኖት ሐበራ። ዲብ ፈርያት ቀበት ዐድ ዲብ ጅንስ ለልትሐሰቴ ወለልትረእ ቀላየት እግል ክርዓት፣ ምስል ምሽትርካት ጀሀት እብ መትዓዋን ምስዳር ቃኑኒ ትትነሳእ ክምሰል ህሌት እንዴ ሸርሐ፣ ለእግደ ሰበብ ሕዲና ራቀቦት ሰበት ቱ፣ መፍርየት ላተን መአሰሳት ሕስር እግል ለሀባሁ ትላካ። እት መዲነት ስነይ ዲብ ሸዋሬዕ በረ ምን ቃኑን ላቱ ከደማት ለለሀይበ መአሰሳት ዐደደን ዲብ ወስክ መጽእ ሰበት ሀላ፣ ለልአተልዩ መሻክል ዝያድ እግል ኢልትኬለም አተረዶት ምዴርየት ሕዱድ እግል ቲዴ እግሉ ዲበ ሊከ አትቀደመ። እት መዲነት መስኡል መሕበር ሃይበት ከደማት ስያሐት ምዴርየት ስነይ አሰይደ ምሕረት አማንኤል ወነፈር ለመሕበር አሰይድ መጎስ ገብረሂወት ዲብ ጀሀቶም፣ በረ ምን ቃኑን ከደማት ለልሀይባ መአሰሳት መራቀበት እግል ትግበእ ዲበን ወለዋዝዖ ሄኒ ለልትሀየቦም ስተይ ሕዲነ ሰበት ብዲቡ፣ ኩሉ ለመጃል ዲቡ ለከፌ ዲበ ቃድየት ከህረበት ህዬ ሕስር ዛይድ እግል ልትሀየብ አትፋቀዳ። እት አቅሊም ዐንሰባ፣ አርዛቅ ስያሐት እግል ጠወሮት ዲብ ሰነት 2022 ለልትሐመድ ወቀይ ክምሰል ሰርገላ፣ ዲብ ዮም 4 ወ5 ዲሰምበር እት መዲነት ከረን ዲበ ገብአ ጌማም ሸርሐ። ሙዲር ዓም ፈሬዕ ስያሐት አሰይድ ሳልም ዐሊ ዲበ ለአስመዐ ከሊመት፣ በቃዐት መአሰሳት አንፋር እግል አደቀቦት መሓደራት ወተእሂል ክምሰል ልትሀየብ፣ ድቁብ ወራታት መራቀበት ክምሰል ገብእ፣ ሕፍዘት አርዛቅ ስያሐት ወወሰቆቱ ለከስስ ወቀይ ክምሰል ሸቀ፣ ክምሰልሁመ ፈዛዐት ዓፍየት ሸቃላ ወመአሰሳት ሃይበት ከደማት እግል ወቀሎት ክምሰልሁመ ወራታት ብዙሕ ክምሰል ሰርገለ አብርሀ። አርዛቅ ስያሐት እግል ልደቀብ ዲብ መትነፈዐት ሸዐብ ዐውል አቅለዮት ዲቡ ጅህድ ክምሰል ገብእ፣ ምን መአሰሳት ሃይበት ከደማት ዝያድ 16 ሚልዮን ናቅፋ እተይ ክምሰል ረከበ ለሐበረ አሰይድ ሳልም፣ አሳር ገዲም ወተአሪካይ አካናት አሳር ወአስልዮቱ እግል ኢልብዴ፣ ምስል እዳራት ደዋይሕ ዲበ ገብእ ተዓወኖት ሕፍዘት ክምሰል ገብእ እግሉ አትአመረ። መስኡል ፈሬዕ ሕፍዘት ወመታብዐት ስያሐት አሰይድ አስፍሃ ሀብተ እብ ጀሀቱ፣ ዲብ ብና ገዲም፣ ተእሪክ አካናት ዕባደት፣ አሳር ገዲም ወገበይ ሕፍዘቱ ክሉመ ዲብ ሔዋናት ከደን፣ ዕጨይ ወሕዝአት እግል ልግባእ ለወጅቡ ሐፊዝ እብ ርሒብ ሐቆ ለሸርሐ አርዛቅ ከደን ወናይ ከብድ ዐድ እግል ልደቀብ እብ ርሒብ እግል ልሸቀ ዲቡ ክምሰል ቡ ፋና። መስኡል ቅስም አጀዞት ሽቁል ርከስ ሽቅል ወመራቀበት አሰይድ ሀብተጋብር መንግስቱ ህዬ፣ መአሰሳት ሃይበት ከደማት ቃኑኒ ወመምርሕ ስያሐት እቡ ለገይሳ እግል ልግባእ፣ ትሉሉይ ነዳፈት እግል ሊደያ ወእግል ዐማይል ከደማት ሰኒ እግል ለሀባ አትፋቀዳ። ዲበ ህድግ ጀደዶት ርከስ ሽቅል ወሐዲስ አፍገሮት፣ መራቀበት በቃዐት መአሰሳት፣ ነቃስ በቃዐት ለአርአያ ምስዳራት ንስእ እግል ትትነሰእ ዲበን ወአትፋዝዖት ክቱብ አዳልዮት፣ ታይኖት ሐዲስ ውድየት ወብዕድ ምን ስታ ሽቁል ናይ ሰነት 2023 ክምቱ ተሐበረ። እት አቅሊም ዐንሰባ 741 መአሰሳት ሃይበት ከደማት ህለያ። ፈሬዕ መንጠቀት ከደማት መራቀበት አቅሊም ግብለት በሐር ቀያሕ፣ ዲብ እዳረት ወገበይ መትነፍዖት ደዋ ንዋይ ወድድ ባልዒን ለረከዘ መሓደራት እግል ሐረስቶት ወለከስሶም ጅሃት ቀደመ። ዲብለ ምን ዮም 5 እስክ 8 ዲሰምበር ዲብ መዲነት ዐሰብ ለተሀየበ መሓደራት፣ መስኡል ውሕደት መራቀበት ርዝቅ ንዋይ አሰይድ ሳሙኤል አስመላሽ፣ ደዋ ንዋይ ክምስልሁመ ገበይ ሕፍዘት ደዋ ወብዕድ ምስሉ ለልጻበጥ ዲቡ ተውዜሕ ወተፍሲር ሀበ። አሰይድ ሳሙኤል እንደ አትላ፣ ሐረስቶት እብ በዐል መቅደረት ለኢትጠለባ ወዲብ ግራብለ ደዋ ሐብሬ ክቱብ ፋይሕ ለአለቡ ምን መትነፈዕ እግል ልትሓፈዞ ክምስልሁመ በረ ምን ቃኑን ላቱ ዝበ ደዋ ንዋይ መራቀበት እግል ትግበእ ዲቡ ዶሮም እግል ልወቅሎ አትፋቀዳ። እምበል እሊ፣ መስኡል ውሕደት መራቀበት ርዝቅ ብቅል አሰይድ አሌክሳንደር በርሄ፣ ደማነት ለአለቡ መትነፍዖት ድድ ባልዒን ለልአተልዩ መሻክል፣ ዲብ መትነፍዖት አስማም ድድ ባልዒን እግል ልግበእ ለወጅቡ መደጋግ፣ አግቡይ ሸነኮት አስማም ድድ ባልዒን ለልትሐፈዝ ዲቡ ግራብ፣ ክምሰልሁመ ንዝምት ገበይ ዳፍዖት ባልዒን ተውዴሕ ሐቆ ለሀበ ሐረስቶት፣ አስማም ድድ ባልዒን ናይ ደንጎበ ሕርያን ምን ኢገብእ ሐል እግል ክምሰል ኢኮን እንዴ አፍሀመው፣ ንዙም አግቡይ መዳፍዐት እግል ልትነፍዖ ወመትነፈዕ አስማም ድድ ባልዒን እግል ለአንቅሶ መክረ። መሻርከት እብ ጀህቶም ለተእሂል ዲብለ መጃል ለጸንሐ እግሎም አምር ለለዓበ ወራታት ለክምሰልቱ እንዴ ሸርሐው፣ እሊ ለመስል ተእሂል እግል ልተላሌ እግሎም አትፋቀደው። ዲብ ምዴርየት አፍዐበት ዲብ ሕፍዘት ማይ ወትርበት ወቀይ ሰኒ ክምሰል ሰርገላ ሸርሐ። እት ምዴርየት አፍዐበት ዮም ዓመት ምን ወርሕ ኦገስት አስክ ወርሕ ኖቨምበር ወራታት ኬዋ ዐማር ክምሰል ሰርገላ ሸርሐ። ለዲብ እዳራት ደዋይሕ እግል መደት አርበዕ ወሬሕ ገብእ ለጸንሐት ኬዋ፣ ዲብ ሕፍዘት ማይ ወትርበት፣ አስነዮት አግቡይ ወጀራይፍ ወራታት ገማል ለረከዘት ክምሰል ዐለት፣ መስኡል መክተብ ሐርስ ዲባ ምዴርያት አሰይድ ሐጎስ ገብረትንሳኤ ሸርሐ። እበ በራምጅ 275,670 አክራት፣ 7605 እብ ጨበል ለአሻቃ፣ 38,133 ምትር አክረት፣ 36,122 ዐግም ልሻቀ ዲብ ሀላ፣ 21,690 ምትር ምካብ ማይ ለአጸብጥ አሽራም ክምሰል ሻቃ፣ ወ30 ኪሎ ምትር ለሪመ ገበይ ክምሰል ሰኔት ተሐበረ። ከሓይሳም ወሓይሳት መተቅብላትና አክባር ቀበት ዐድ ዲብ እለ አትሙማም ህሌና፣ ሐቆለ መትዐደይት ሙሲቀት እብ አክባር ካርጅ እግል ንምጸኩም ቱ። አክባር ካርጅ። ምን ዮም 7 ዲሰምበር ዲብ ስዑድያ ናይ ሰለስ አምዕል ዝያረት ለወዳ ርኢስ ሺን ጂንፒንግ፣ ማሌ 9 ዲሰምበር ዲብ መዲነት ሪያድ እግላ ዲብ አትከሰተ ወዕለ ድወል ከሊጅ ወቻይና እንዴ ሻረካ፣ ምስል ሜርሐት ድወል አዕዳ ሀድጋ። ዲብ መክሰቲለ ወዕለ ወሊ አልዐሀድ ስዑድያ መሐመድ ቢን ሰልማን ዲበ ለአስምዐያ ከሊመት፣ ለወዕለ ዲብ መዓወነት ቻይና ወድወል ከሊጅ ሐዲስ ተእሪካይት ምዕራፍ ለፈትሐ ክምሰልቱ ሸርሐ። መሐመድ ቢን ሰልማን እንደ አትላ፣ ሕር ናይ መንጠቀት ትጃረት ቻይና ወድወል ከሊጅ እግል አሰሶት ህድግ ገብእ ክምሰል ሀለ ሐበራ። ርኢስ ሺን ጂንፒን እብ ጀሀቱ፣ ድወል ከሊጅ ወቻይና ናይ ሸራከት ወእቅትሳድ እትሓደን እግል ለአተርዳ ክምሰል ቀድረ ሐቆለ ሸርሐ፣ እሊ ቤት ጎማት ተጃረት ቻይና ወድወል ከሊጅ እግል ልትረድ ክምሰል ቀድር ወድሐ። እት ፍንገ ድወል ከሊጅ ወኢራን ለተህሌ ምስንዮት፣ ዲብ ምስንዮት ሰኔት ቀድያት ናይ ከርስ እንዴ አተዮት፣ ሐሸሞት ሕርየት፣ እስትቅላል ወውሕደት ስያደት ክምሰልሁመ፣ ፈርግ እብ አሳስ ቀዋዕድ እትሓድ አውሮፓ ወቃኑን እዲን እብ ገበይ ሰላም ሐል እግል ልግበእ እግሉ ለአትከስስ እግል ትግባእ መነዘመት ድወል ከሊጅ ዲበ አፍገረቱ ሸሬሕ ሕብርት ህሌት። ሜርሐት ድወል አንፋር ምስል ርኢስ ቻይና ሺን ጂንፒንግ ዲበ ወደው ህድግ፣ እት ሓድረት ሓለት ዒራቅ፣ የመን፣ ልብናን፣ ሱርያ፣ ሊብያ፣ አፍጋኒስታን ህድግ ፋይሕ ክምሰል ወደው ዲብለ ፋግራ ሸሬሕ ተአመረ። ርኢስ ሺን ጂንፒን እምበል እሊመ ማሌ 9 ዲሰምበር ምስል ወሊ አልዐሀድ ክዌት ሼክ መሻል አሰባሕ፣ ርኢስ መስር ዐብደልቃድር አልሲሲ፣ ርኢስ ውዘራእ ዒራቅ ሺዓ አልሱዳኒ፣ ርኢስ ሱዳን ጀነራል ዐብደልፈታሕ አልቡርሃን እንዴ አመሕበራ ምስሎም ሃድግ ዐላ። እትሓድ አውሮፓ ዲብ ጀምሁርየት ኮንጎ ፍንጌ ዴሽ ሐሽም 23 ወዴሽ ሕኩመት ገብእ ለሀለ ሐርብ ኬልሙ ክምሰል ሀላ ለሻቁ ለህለው ጀሃት ህዬ ዲበ ሸርሐው ለሐዝር ክምሰል አትአመራ ሸርሐ። ምስል እሉ ሐሽም ዕላቀት ዱቅሪ ክምሰል ቡ ለአትሐበረ ወድ ቤልጁም ላቱ በዐል ተጃረት ወቁላም ቃኢዲን ናይላ እሉ ሐሽም ቃኢዲን ዴሽ ስያስይን ጀምሁርየት ኮንጎ ለልትረከቦ ዲቦም ሰማን ነፈር ዲብ ስጅል ናይላ ሐዝር ሽርሓም ክምሰል ህለው ለእትሓድ ሕቡር ሀላ። ሐዝር ለገብአ ዲቡ አሌን ጎቴዝ ለአትበሀለ ወድ ቤልጁም በዐል ተጃረት፣ ሐርብ ገብእ ዲበ ለሀለ ዲበ መንጠቀት ግብለታይ ኪቩ ዲብ ተጃረት ደሀብ ሰበት ፈረረ፣ ምን መሻክለ ድዋራት መካስብ ረክብ ክምሰል ሀላ እትሓድ አውሮፓ ሸክወቱ ቅዱም ዐላ። ለሀለ ሐዝር አብጠሮት ማል ወሐረኮት ማል ለመኔዕ ክምሰልቱመ እሙር ሀላ። ምናተ ናይ እትሓድ አውሮፓ ሐዝር እብ በይን ነዋቅስ ለቡ ወእግል ፈዋኢድ ድወል እትሓድ ወሸሪካት እግል አሽቀዮት መቃይስ ለጸብጠ ክምሰልቱ መሐልሊን ሓድረት ሓለት ለሐብሮ። ዲብ ጀምሁርየት ዲሞቅራጥያይት ኮንጎ እግል ሰኖታት ለአተላለ ሐርብ፣ ሸሪካት ድወል ምውዳቅ ጸሓይ ወሰብ ትጃረት እግለ ሓለት ዲብ ራቀቦት ወአርዛቅለ ደውለት እግል ልዝመቶ ልትናፍዐ እቡ ክምሰል ህለው ወአርድየት ክምሰል አጥፍሐ እግሎም መሐልሊን ለአክዶ። እትሓድ አውሮፓ ዲብ ዐውል እተይ ቤትሮል ሩስያ ለወድዩ መኔዕ እግል ለዓብያሁ ክምሰልቱ ወመሻክል ብዙሕ እግል ልሰብብ ክምሰል ቀድር ርኢስ ቭላድሚር ፑቲን ማሌ 9 ዲሰምበር አትፋቀዳ። ርኢስ ፑቲን እሊ ለቀደማ ከም በሊስ ናይ እሊ ዲብ ደውለት ገብእ ለሀላ መኔዕ ዐውል ዲብ ፈዓልየቱ ላተን ድወል ገብእ ለሀላ ዝቤ ቤትሮል ክምሰል ለአባጥሩ ሕቡር ሀላ። እምበል እሊ፣ ምህም ሐቆ ገብአ፣ ለደውለት እተይ ብትሮል ናይ አንቀሶት ምስዳር እግል ትንሳእ ክምሰል ቀድርመ ርኢስ ፑቲን ጌማም ሃይብ ሀላ። ለምስዳር ዲብ ናይ ብትሮል ዐዳገ እዲና ለሰብቡ መሻክል እብ ቀሊል ለልትዋገም ክምሰል ኢኮን ርኢስ ፑቲን እብ ተውሳክ አፍሀማ። እትሓድ አውሮፓ ወመነዘመት መጅልስ ቅራን ወሐሽም ሰቦዕ አውስትራልያ፣ ዐውል እተይ ብትሮል ወሩስያ እግል በርሚል 60 ዶላር እግል ልግባእ ዲብ ዮም 4 ዲሰምበር እትፋቅ ዲቡ ክምሰል በጽሐ ልትአመር። ለምስዳር እቅትሳድ ሩስያ እንደ አድዐፈት ዲብ ዩክሬን ወድዩ ለህሌት ሐርብ እግል ተአብጥሩ እግል ቀሰቦታ ለአመመት ክምሰልተ እትሓድ አውሮፓ ሻርሕ ሀላ። ከሓይሳም ወሓይሳት መታቅብላትና ለእግል ዮም ምሴት ቱሉይ ዐለ አክባር እንዴ ኢነአተምም አርእሱ እግል እድገም እግልኩም። እብ መናሰበት ዝያረት ርኢስ ዊልያም ሩቶ፣ ኤሪትርያ ወኬንያ ናይ ሕበር ምዘክረት እትፋቅ ፈረመያ። ዲብ ምዴርየት ስነይ ለህለያ መአሰሳት ሃይበት ከደማት ባቅዕ ወታምም ከደማት እግል ለሀባ እብ ነሻጥ እግል ልክደመ ሊካት ቀደመት። እት አቅሊም ዐንሰበ ዲብ አርዛቅ ስያሐት ለልትሐመድ ወቀይ ክምሰል ገለ ሸርሐ። ርኢስ ቻይና ዲብ መዲነት ሪያድ ዲብ አትከሰተ ወዐላ ድወል ከሊጅ ወቻይና ምስል ሜርሐትላ ድወል ሀድጋ። እትሓድ አውሮፓ ዲብ ኬለሞት መሻክል ዲሞቅራጥያይት ጀምሁርየት ኮንጎ ልትሐሜ። እትሓድ አውሮፓ ዲብ እተይ ቤትሮል ሩስያ ለወድዩ መኔዕ መደሮቱ ክምሰል ዘይድ ሸርሐ። ከሓይሳም ወሓይሳት መታቅብላትና ለእግል ዮም ምሴት ቱሉይ ዐለ አክባር እትላ ቱማ ክሊና ምስል ለተለ በራምጃትና ምሴት በኪተት እተምነ እግልኩም።